ຄົນທີ່ເປັນທຸກ, ອົກຫັກ, ຜິດຫວັງ, ແລ້ວກະຄົນທີ່ບໍ່ທຸກ, ບໍ່ອົກຫັກ, ບໍ່ຜິດຫວັງ. ສອງສິ່ງນີ້ ເຮົາເປັນຜູ້ສ້າງມັນຂຶ້ນມາເອງເດ້ເນາະ. ແມ່ນບໍ່ລະ? ຫຼືວ່າຜູ້ໃດສ້າງໃຫ້ຢູ່ບໍ? ມີຄົນສ້າງໃຫ້ບໍ? ແຕ່ວ່າຜູ້ທີ່ມີຄວາມເຫັນໃນຊີວິດວ່າເປັນຂອງບໍ່ທ່ຽງແທ້, ເປັນຂອງບໍ່ແນ່ນອນ ແລະ ທີ່ສຸດທ້າຍແລ້ວ ທຸກຊີວິດ, ທຸກສັບພະສິ່ງຕ້ອງຕາຍ. ແລ້ວກໍຊິດີ້ນລົນເພື່ອຢາກອອກຈາກທຸກ, ຢາກອອກຈາກຄວາມອົກຫັກ, ຢາກອອກຈາກຄວາມຜິດຫວັງ. ຄືການເລີ່ມເຂົ້າສູ່ກະແສແຫ່ງການເຫັນຄວາມຈິງ, ຄວາມຈິງຂອງຊີວິດ, ຄວາມຈິງຂອງທຳມະຊາດ, ທຸກຢ່າງທີ່ເກີດແລ້ວກໍຕ້ອງດັບ. ແລ້ວກໍດີ້ນລົນຫາວິທີທີ່ຊິອອກໃນການປະຕິບັດທຳ. ບໍ່ແມ່ນອອກມາດ້ວຍເບື່ອໜ່າຍບໍ່ໄດ້ດັ່ງໃຈ. ຄົນທີ່ມີຄວາມເບື່ອໜ່າຍ ເພາະວ່າບໍ່ໄດ້ດັ່ງໃຈ, ບໍ່ຖືກຕ້ອງຕາມອາລົມ, ແລ້ວຈັ່ງຄົນລະຢ່າງກັນເດ້. ພວກເບື່ອໜ່າຍບໍ່ໄດ້ດັ່ງໃຈ ວ່າເຈົ້າຂອງທຸກຈັ່ງຊັ້ນຈັ່ງຊີ້, ທີ່ຈິງມັນເບື່ອໜ່າຍບໍ່ໄດ້ດັ່ງໃຈ. ພວກນີ້ບໍ່ທັນໄດ້ເຫັນຄວາມຈິງດອກ, ບໍ່ທັນໄດ້ເຫັນທຳຈິງດອກ. ນັ້ນແຫຼະ ທຳມະຄຳສອນພຸດທະເຈົ້າຈຶ່ງບໍ່ໄດ້ມີຄ່າສຳລັບບຸກຄົນຈັ່ງຊັ້ນ. ຄືຄົນນັ້ນເວລາຜິດຖຽງກັນນະ ບໍ່ໄດ້ດັ່ງໃຈ ເບື່ອ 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 ຍ່າງຖືບເຮືອນຕຳຕັງຕັງຕັງໄວ້. ມັນບໍ່ແມ່ນເບື່ອແບບເບື່ອໜ່າຍໃນຄວາມເຫັນອະລິຍະສັດ ຫຼື ເຫັນອະນິດຈັງ ທຸກຂັງ ອະນັດຕາເດ້. ນັ້ນແຫຼະ ຈັ່ງວ່າມັນຕ່າງກັນຢູ່. ຖ້າຜູ້ໃດເຫັນຄວາມຈິງວ່າຊີວິດທັງເບິດນັ້ນເປັນຂອງບໍ່ທ່ຽງແທ້ແນ່ນອນ ແລະ ສຸດທ້າຍທຸກຄົນກໍຕ້ອງຕາຍນີ້ ຜູ້ນັ້ນຊິ ແຄ່ນັ້ນມັນກໍເຂົ້າເຖິງກະແສແລ້ວເດ້. ກະແສແຫ່ງທຳ ກະແສຊິເຖິງຄວາມຫຼຸດພົ້ນໄດ້ງ່າຍ ຖ້າຄົນເຫັນຈັ່ງຊັ້ນ. ບໍ່ວ່າແມ່ນເຂົາຊິບໍ່ເຄີຍໄດ້ຍິນຟັງທຳກໍຕາມ ແຕ່ມີຄວາມຮູ້ສຶກແບບນັ້ນແລ້ວ ທີນີ້ດີ້ນລົນຫາໝ່ອງທີ່ຊິເຮັດໃຫ້ເຈົ້າຂອງພົ້ນຈາກຕົງນັ້ນໄດ້ ມີວິທີໃດນີ້ ເວລາເຂົາມາຟັງທຳປັບ ເຂົ້າໃຈງ່າຍໆ ເຖິງກະແສງ່າຍໆ ກະແສແຫ່ງຄວາມຫຼຸດພົ້ນນັ້ນແຫຼະ. ເວລາເພິ່ນສະແດງທຳໂດຍອະລິຍະສັດສີ່ ທຸກແບບນັ້ນ ທຸກແບບນີ້ ມັນຈະເຫັນຄວາມຈິງໄປພ້ອມກັນເດ້. ເຫັນໂດຍປະສົບການຊີວິດຂອງເຈົ້າຂອງເອງ, ເຫັນໂດຍການຄວາມເຫັນຕົງ, ເຫັນໂດຍຄວາມຮູ້ສຶກຕົງນະ. ບໍ່ໄດ້ທັນໄດ້ເວົ້າເລື່ອງທຳສະມາທິຊະດ້ວຍຊ້ຳໄປ ເຫັນແລ້ວ. ມັນໄດ້ເຫັນແບບນັ້ນ ເພາະວ່າມັນຈໍ່ຢູ່ແລ້ວ. ນີ້ແຫຼະ ໃນສະໄໝກ່ອນທີ່ເຂົາເຈົ້າເປັນຫຍັງຄືຟັງທຳແລ້ວບັນລຸເລີຍໂລດ ເພາະວ່າເປັນແບບນີ້ມາແລ້ວ. ຈິດມັນຄືມັນຊິດີ້ນລົນອອກ ແຕ່ວ່າບໍ່ຮູ້ຈັກທາງອອກ ຕ້ອງອາໄສຟັງທຳພຸດທະເຈົ້າ. ເຖິງວ່າຄຳວ່າສະມາທິ ຄຳວ່າຄວາມສະຫງົບ ຫຼືວ່າຄຳວ່າຫຼຸດພົ້ນນີ້ ຄົນຜູ້ນັ້ນຊິມີຄວາມຕຶກຕອງມາໃນເຈົ້າຂອງພໍແຮງແລ້ວ. ເຫັນອີ່ຫຍັງກໍ ແຕ່ວ່າບໍ່ຮູ້ຈັກຊື່ມັນວ່າເປັນອະນິດຈັງ ເປັນທຸກຂັງ ເປັນອະນັດຕາ ບໍ່ຈັກຊື່ມັນ. ກໍເຫັນຢູ່ວ່າທຸກຄົນເກີດມາບໍ່ທ່ຽງແທ້ແນ່ນອນ ແລະ ສຸດທ້າຍແລ້ວກໍຕ້ອງຕາຍດັບໄປເນາະ. ແຕ່ວ່າບໍ່ຮູ້ຈັກວິທີວ່າຊິວາງຈັ່ງຊີ້ໄດ້ຈັ່ງໃດ. ພໍແຕ່ມາຟັງ ອັນທຸກ ໂຕທຸກນີ້ມັນເຫັນແລ້ວ ຄືຄວາມເບື່ອໜ່າຍ ຫຼືຄວາມບໍ່ໄດ້ດັ່ງໃຈ ຫຼືອາລົມຫຍັງຕ່າງໆ ມັນເຫັນແລ້ວລະ. ອາລົມໃນຄວາມບໍ່ໄດ້ດັ່ງໃຈ ອາລົມຫຍັງພວກນີ້ ມັນເຫັນໄວ້ແລ້ວ. ພໍແຕ່ມາຟັງວ່າ ທຸກຂະສະມຸທະໂຍນີ້ ເນຍ ພໍມາຮູ້ວ່າສາເຫດແຫ່ງຄວາມທຸກທັງຫຼາຍຍ່ອມເກີດຂຶ້ນຈາກຄວາມຢາກໄດ້ດັ່ງໃຈ ຈາກຄວາມຍຶດໝັ້ນຖືໝັ້ນໂດຍອັດຕາຕົວຕົນມັນນະ. ພໍອາດຕະມາໄດ້ຍິນໄດ້ຟັງວ່າຈັ່ງຊີ້ປຶບ ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍດັບເປັນທຳມະດາ ອັນບຸກຄົນທັງຫຼາຍບໍ່ຄວນເຂົ້າໄປຍຶດໝັ້ນຖືໝັ້ນ ຈັ່ງຊີ້. ເພາະທຸກຢ່າງທຸກສິ່ງເກີດຂຶ້ນແລ້ວຍ່ອມດັບດ້ວຍກັນທັງນັ້ນ. ນັ້ນແຫຼະທີ່ວ່າເຂົາເຈົ້າບັນລຸໂສດາ ສະກິທາຄາ ບັນລຸອະນາຄາ ຫຼືອະລະຫັນເລີຍ. ຟັງທຳພຽງຂໍ້ຄວາມດຽວນີ້ກະບັນລຸໄດ້ເລີຍ ເປັນຈັ່ງຊັ້ນ. ແຕ່ກີ້ມັນບໍ່ໄດ້ມີຫຼັກສູດຫຼາຍ ມັນບໍ່ໄດ້ມີຫຼັກການຫຼາຍ ເພາະວ່າມັນເປັນຂອງຈິງ ຂອງຈິງໃສ່ໂລດ. ຄືເວົ້າປາກຕໍ່ປາກກັນເລີຍ. ຊຸມື້ນີ້ມັນມີການຈົດບັນທຶກຈາລຶກໄວ້ຫຼາຍ ເລີຍເກີດກາຍເປັນວ່າເພິ່ນກໍຂຽນປະສົບການຂອງເພິ່ນເອງແຕ່ລະອົງນັ້ນແຫຼະ ຫຼືອະທິບາຍວິທີ ອະທິບາຍໃນທຸກສະມຸໄທນິໂລດມັກ ແລະ ອະທິບາຍປະສົບການຕ່າງໆທີ່ເຂົາເຈົ້າພົບພໍ້ມາ ເຫັນມາ ເພື່ອເອົາໄວ້ຖ້າເປັນເນຍຍະແຫ່ງການແກ້ຈິດຕົວເອງ ແກ້ຄວາມເຫັນຕົວເອງນະ. ມັນເລີຍເກີດກາຍເປັນຫຼັກການ ຄົນກໍເລີຍຍຶດຫຼັກການ. ຖ້າວ່າບໍ່ຕົງກັບຄຳສອນພະພຸດທະເຈົ້າ ບໍ່ຕົງກັບອະລິຍະສັດແຫ່ງພະໂອດ ກໍວ່າຜິດ. ບໍ່ຕົງກັບພະໂມກຄັນລາ ພະສາລີບຸດ ບໍ່ຕົງກັບອົງນັ້ນອົງນີ້ ອັນນັ້ນອັນນີ້ ເວົ້າ ເລີຍເກີດກາຍເປັນຄວາມຍຶດໝັ້ນຖືໝັ້ນໄປເລີຍ. ເລີຍເກີດກາຍເປັນການ ເປັນມານະ ເປັນມານະທິດຖິ ເປັນຄວາມເຫັນທີ່ມັນຝັງໄວ້ໃນໃຈຂອງເຈົ້າຂອງເອງ ແລ້ວກໍຢາກສະແດງ. ເວລາມັນເຫັນບໍ່ຕົງກັບທີ່ເຈົ້າຂອງຈຳໄວ້ ຢ່າລືມວ່າຈຳໄວ້ເດ້ ສັນຍານັ້ນແຫຼະ ທີ່ເຈົ້າຂອງຈຳໄວ້ ເລີຍຢາກສະແດງຄວາມຄິດເຫັນ ເພື່ອເປັນການໂຕ້ແຍ້ງຖົກຖຽງເຊິ່ງກັນແລະກັນ ເກີດກາຍເປັນຄວາມຕັດສິນວ່າສິ່ງນີ້ຜິດ ສິ່ງນີ້ຖືກ. ເອົາໄປມາເລີຍຄືກາຍເປັນຄວາມຢາກຊະນະກັນໂດຍຄວາມເຫັນ ນັ້ນແຫຼະ ທີ່ວ່າຄົນທັງຫຼາຍທີ່ຜິດຖຽງກັນ ເພາະວ່າເອົາທິດຖິ ເອົາມານະທິດຖິ ຊຶ່ງສະແດງອອກໂດຍທິດຖຸປາທານນັ້ນເອງ. ເອົາຄວາມເຫັນທີ່ເຈົ້າຂອງເຄີຍຍຶດໝັ້ນຖືໝັ້ນເອົາໄວ້ແລ້ວນີ້ ມາສະແດງອອກຄວາມເຫັນດ້ວຍສິ່ງທີ່ເຄີຍໄດ້ຍິນ ໄດ້ຟັງ ໄດ້ອ່ານ ໄດ້ກະທຳສືບຕໍ່ກັນມາ ຈົດຈຳຈາກຜູ້ນັ້ນຈາກຜູ້ນີ້ ເລີຍເປັນສີລະພົດຕຸປາທານ ແລະ ເປັນສີລະພົດຕຸປາທານນະ. ມັນຕໍ່ມາກະຕາມຄວາມເຫັນຂອງຕົນ ກະເປັນທິດຖຸປາທານຄືເກົ່າ ແລ້ວກະຕາມທີ່ຕົວເອງພໍໃຈ. ນີ້ຄືຄວາມຍຶດນີ້ ຕົວນີ້ນຽນໆເອົາເດ້ ເລີຍເອີ້ນວ່າກາມຸປາທານນັ້ນເອງ. ຕາມຄວາມພໍໃຈເດ້ ຕາມຄວາມຍິນດີ ຕາມຄວາມພໍໃຈນັ້ນແຫຼະ. ຄົນກໍຕິດຄ້າງຢູ່ໃນນີ້ແຫຼະ. ບັດນີ້ປະຕິບັດອີ່ຫຍັງຕ່າງໆນານາສາລະພັດ ມັນເລີຍມີເຍອະແຍະໃນຫຼັກການ ໃນຄຳສອນ ໃນວິທີການ. ນັ້ນແຫຼະ ເພິ່ນຈຶ່ງແບ່ງອີ່ຫຍັງອອກມາຫຼາຍຢ່າງ ໃນກຳມະຖານ 40 ຢ່າງມັ້ງ ເອົາໄປເອົາມາມີວິປັດສະນູປະກິເລດ 16 10 ເຮັກມັ້ງ ອີ່ຫຍັງຂອງແຕ່ງເຕີມຂຶ້ນມາໃໝ່ເບິດເດ້ພວກນີ້. ກໍໃນເມື່ອມັນມີມາແລ້ວ ເຮົາກໍເລີຍຕ້ອງຈຳເປັນຕ້ອງໄດ້ແກ້ໄຂ ແລະ ອະທິບາຍໃຫ້ເກີດຄວາມເຂົ້າໃຈ ຫຼື ໃຫ້ເກີດການວາງນັ້ນເອງ. ແຕ່ກີ້ເພິ່ນບໍ່ໄດ້ມີດອກ ວິປັດສະນູປະກິເລດ 16 ຈັ່ງຊັ້ນຈັ່ງຊີ້ ຫຼື ອີ່ຫຍັງກຳມະຖານ 10 ຍານ 16 10 ເຮັກ ອີ່ຫຍັງຫັ້ນນະ ບໍ່ມີ. ນີ້ແຫຼະຈັ່ງວ່າມັນເປັນເຄື່ອງຂ້ອງຄາ ເປັນເລື່ອງຖົກຖຽງ. ບອກຕາມງ່າຍ ໃຫ້ເຂົ້າໃຈງ່າຍໆວ່າ ຜູ້ໃດຍຶດໃນຜິດ ກໍໄປເກີດຕາມຜິດ ທີ່ມານະທິດຖິມັນຝັງໄວ້. ຜູ້ໃດຍຶດໃນຖືກ ໝາຍເຖິງຫຼັກການເດ້ ກໍໄປເກີດຕາມຖືກ. ທີ່ຈິງມັນບໍ່ມີຜິດ ມັນບໍ່ມີຖືກ ມັນມີແຕ່ສິ່ງນີ້ຄວນຫຼືບໍ່ຄວນ ສິ່ງນີ້ຄວນປ່ອຍແບບໃດ ແບບນັ້ນ ແບບນີ້ ແບບໃດເດ້. ນັ້ນແຫຼະ ມັນຈັ່ງຊິເອົາຕົວເອງລອດໄດ້ນະ. ແຕ່ໃນຄຳເວົ້ານີ້ ຄວາມຮູ້ສຶກຕ່າງຫາກໄດ້ເປັນເຄື່ອງບອກໄດ້. ຄວາມຮູ້ສຶກຂອງເຮົາເອງ ທີ່ເຮົາຈາງ ເຮົາຄາຍ ເຮົາອອກຈິງໆເລີຍ. ແຕ່ວ່າໃນການຄຸຍກັນ ຕອບໂຕ້ກັນນະ ໃຜຊິມີອາລົມເທົ່ານັ້ນແຫຼະ. ເນຍ ຜູ້ເຂົາເຈົ້າບໍ່ຍຶດແລ້ວນັ້ນ ເຂົາເຈົ້າບໍ່ມີອາລົມ ແລ້ວກໍຊິຕ້ອງສະແດງອອກຕາມປະສົບການຂອງເຈົ້າຂອງເອງ ບໍ່ໄດ້ສະແດງອອກຕາມສິ່ງທີ່ຍຶດໝັ້ນຖືໝັ້ນມາ ແລະ ຢືນຢັນຕັດສິນ ຕ້ອງຕາມນັ້ນ ຕາມນັ້ນ ຕາມນັ້ນເດ້. ແຕ່ເຂົາເຈົ້າຜູ້ບໍ່ມີອາລົມນີ້ເວົ້າແລ້ວຂາດເລີຍ ເວົ້າແລ້ວແລ້ວໄປ ຄືບໍ່ຕ້ອງການຊະນະນະ ບໍ່ຕ້ອງການເອົາຊະນະຕາມ ເອົາຄວາມເຫັນຂອງເຈົ້າຂອງເປັນໃຫຍ່ ບໍ່ຕ້ອງການ. ເພຽງແຕ່ວ່າໃຫ້ເນຍຍະກັບບຸກຄົນຜູ້ນັ້ນຜູ້ນັ້ນ ສ່ວນເຂົາຊິເຮັດໄດ້ຫຼືບໍ່ໄດ້ເປັນເລື່ອງຂອງເຂົາເດ້. ເພິ່ນວາງແລ້ວ ນີ້ແຫຼະຈັ່ງວ່າຄວາມວາງຫຼືບໍ່ວາງນີ້ ເຮົາເອົາຕົວໃດເປັນເຄື່ອງຢືນ? ຄວາມຮູ້ສຶກທີ່ເຄີຍມີເຄີຍເປັນ. ຖ້າມັນບໍ່ມີຄວາມຮູ້ສຶກໃນເຄີຍມີເຄີຍເປັນ ເປັນຫຍັງ? ເຄີຍເປັນວ່າຕ້ອງເຮັດຕາມນີ້ ເນຍ ເພິ່ນຂຽນໄວ້ ມີແບບນີ້ແບບນີ້ເປັນຫຼັກໄວ້ຈັ່ງຊີ້ນະ. ແຕ່ວ່າຜູ້ນີ້ຊິເວົ້າໄປຕາມນີ້ເລີຍ. ພະພຸດທະເຈົ້າແທ້ໆ ເພິ່ນກໍຍັງເວົ້າປະສົບການຊີວິດຈິງຂອງເພິ່ນເດ້. ນິທານທຳມະບົດ ນິທານເປັນເລື່ອງເລົ່າສືບຕໍ່ກັນມານັ້ນນະ ກໍຄືເປັນເລື່ອງຈິງທີ່ເກີດຂຶ້ນມາແລ້ວ ເລີຍເລົ່າໃຫ້ຟັງ ໃຫ້ເປັນແຄ່ເນຍຍະຊື່ໆເດ້ ນິທານ ເພື່ອໃຫ້ເກີດປັນຍາ ຈຶ່ງນິທານ ນິເທດນັ້ນແຫຼະ. ນິເທດກໍມາຈາກຄຳວ່າເທສະນານັ້ນແຫຼະ ບອກແນວທາງ ເລື່ອງເລົ່ານີ້ ເລົ່າເລື່ອງເພື່ອໃຫ້ເກີດແນວທາງ ເພື່ອແຫ່ງປັນຍາ ເລີຍເອີ້ນນິເທດ. ຢ່າງເຊັ່ນວ່າ ສີລະນິເທດ ສະມາທິນິເທດ ຫຼື ປັນຍານິເທດນັ້ນເອງ. ເວົ້າແນວທາງໃຫ້ ບອກໃຫ້ວ່າມັນເປັນມາຈັ່ງຊີ້ຈັ່ງຊີ້ ຜົມເຮັດມາຈັ່ງຊີ້ນະ. ແລ້ວກໍບໍ່ມີຜູ້ໃດມາຮູ້ເລື່ອງຂອງຜູ້ໃດໄດ້ຈິງຈັກຄົນດອກ ນອກຈາກຄົນຜູ້ນັ້ນ. ຄົນຜູ້ນັ້ນຊິຮູ້ເລື່ອງຂອງເຈົ້າຂອງເອງ. ບາງຄົນເອົາຄວາມຄິດເຫັນຂອງເຈົ້າຂອງເປັນໃຫຍ່ ເວລາເວົ້າເລື່ອງຂອງຜູ້ອື່ນນີ້ ເວົ້າປານວ່າເຈົ້າຂອງເປັນເອງ. ເວົ້າແບບໝັ້ນໃຈເຫຼືອເກີນ ນີ້ຄວາມຮູ້ສຶກມັນຊິເປັນເດ້. ນີ້ພູດເຖິງຄວາມຮູ້ສຶກຂອງຜູ້ເປັນແບບນັ້ນ. ຄວາມຮູ້ສຶກມັນຊິເປັນຕ້ອງແບບນີ້ເທົ່ານັ້ນນະ ແບບອື່ນຜິດ ບໍ່ແມ່ນແບບນີ້ນະ. ເນ່ຍ ພະສາລີບຸດເປັນຈັ່ງຊີ້ ຈັ່ງຊີ້ ຈັ່ງຊີ້ ສົມມຸດວ່າຍົກຕົວຢ່າງແມ່ນບໍ່? ເນ່ຍ ເພິ່ນເຮັດມາຈັ່ງຊີ້ເດ້ ເພິ່ນເຮັດມາຈັ່ງຊັ້ນເດ້ ລືມໄປເລີຍວ່າເຈົ້າຂອງຮອດບໍ່ໄດ້ຮູ້ເລີຍ ແມ່ນບໍ່ລະ? ພະສາລີບຸດເຮັດມາຈັ່ງຊີ້ນີ້ ເພິ່ນເວົ້າຈັ່ງຊີ້ ເນ່ຍ ເພິ່ນເວົ້າຈັ່ງຊີ້ ມັນຊິມີອາລົມຄວາມຮູ້ສຶກນະ. ເນ່ຍ ນີ້ລະເອີ້ນວ່າທິດຖຸປາທານ ແລະ ສີລະພົດຕຸປາທານ ກໍລວມນຳກັນ ກາມຸປາທານໃນຫັ້ນ ຢູ່ໃນຫັ້ນເບິດ. ອັດຕະວາທຸປາທານກໍລວມໃນຫັ້ນ ກໍອັດຕະວາທຸປາທານລະມັນຂຶ້ນກ່ອນໝູ່ຢູ່ແລ້ວ ເວລາຖົກຖຽງກັນເນາະ ຍົກຕົນຂຶ້ນມາ ການສະແດງຄວາມເປັນຕົວຕົນທີ່ບໍ່ຮູ້ວ່າເຈົ້າຂອງເປັນຕົວຕົນແບບໃດ ນັ້ນຄືມັນໄປເກີດແລ້ວເດ້ນັ້ນນະ ສຳລັບຄົນມີອາລົມເດ້. ສ່ວນຜູ້ບໍ່ມີອາລົມນະ ເຂົາເຈົ້າຊິເວົ້າທຳມະດາ ຊິເວົ້າແຝງໄປດ້ວຍປະສົບການຂອງເຈົ້າຂອງເອງ. ເວລາເວົ້າເລື່ອງແສງສະຫວ່າງຈ້າຈັ່ງຊີ້ ມັນຊິອອກມາຈາກສິ່ງທີ່ເຫັນຈິງ ມັນເລີຍອະທິບາຍຍາກ. ບຸກຄົນຜູ້ນັ້ນຈຶ່ງຕ້ອງເຂົ້າໄປເຫັນເອງຈັ່ງຊີ້ນະ. ແລ້ວເພິ່ນກໍມາລົງວ່າປັດຈະຕັງເດ້ບາດນີ້ ເນ່ຍ ເພິ່ນໃຊ້ຄຳໄດ້ຖືກຕ້ອງມາກໆເລີຍ ແບບເຮົາກໍບໍ່ສາມາດທີ່ແຍ້ງເພິ່ນໄດ້ເລີຍນະ. ໂອ້ຍ ສຳພໍເພິ່ນວ່າປັດຈະຕັງແລ້ວເນາະ ເຮົາກໍບໍ່ຮູ້ວ່າຊິອະທິບາຍຈັ່ງໃດໃນສິ່ງທີ່ເຮົາຮູ້ເຮົາເຫັນ ແມ້ກະທັ່ງອາລົມໃນນິມິດ ຄວາມຮູ້ສຶກ ຫຼື ສິ່ງທີ່ເຮົາເຫັນໃນນິມິດຕ່າງໆ ເວລາເຮົາທຳສະມາທິຈັ່ງຊີ້ນະ ເວລາເຂົ້າສູ່ອຸປະຈາລະສະມາທິຈັ່ງຊີ້ ເຮົາບໍ່ຈັກຊິອະທິບາຍໄປຈັ່ງໃດ ແສງສະຫວ່າງແບບນັ້ນແບບນີ້ ເພາະວ່າມັນເປັນເຫຼືອມໆຈັ່ງຊີ້ນະ ຈັກຊິວ່າໄປຈັ່ງໃດນະ. ນີ້ລະ ໂອ້ ສຳພໍເພິ່ນໃຊ້ຄຳວ່າປັດຈະຕັງນະ ເຮົາກໍຖຽງບໍ່ໄດ້ເລີຍ. ຄືແຕ່ລະຄົນທີ່ບອກຈຸດອຸນາໂລມ ຫາງຄົນກໍວ່າເປັນຕຸບໆ ຫາງຄົນກໍວ່ານິ້ມໆ ໜ່ວງໆ ຫາງຄົນກໍວ່າເປັນສຽວໆ ຈີດໆ ດາ ເດຍ ຕັ້ງແຕ່ອາການດຽວກັນນັ້ນແຫຼະ. ຫາງຄົນແບບເປັນໜັກຫົວ ເປັນປວດຫົວຊັ້ນ. ຜູ້ເຮົາເປັນເອງນີ້ ເຮົາກໍວ່າເປັນນິ້ມໆ ໜ່ວງໆ ຄ້າຍໆ ກັບ ນີ້ ເຮົາກໍພະຍາຍາມອະທິບາຍໃນສິ່ງທີ່ເປັນເອງວ່າ ຄ້າຍໆ ກັບຄົນເອົານິ້ວມືນີ້ຈິ້ມລູບ ລູບໄປຕາມຂົນເຮົາ ເປັນສ່ຳນີ້ໜຶ່ງດອກ ຈັ່ງຊີ້ນະ. ບາງຄົນເວົ້າອອກມາແບບໜັກໜ່ວງ ໜຶບໆ ວ່າໄປເດ້. ນີ້ຄືການອະທິບາຍຄວາມຮູ້ສຶກ ມັນເປັນອອກເປັນພາສາເວົ້າທີ່ຍາກເຂົ້າໃຈຢູ່ເດ້ນະ. ເພິ່ນຍັງວ່າ ປັດຈະຕັງເວທິຕະໂພ ຊະເນາະ. ກໍວ່າ ໂອ້ ເພິ່ນເວົ້າອີ່ຫຍັງອອກມາ ຖຽງກໍບໍ່ໄດ້ນະ. ເຮົາເປັນເອງແລ້ວ ຜູ້ນີ້ສາມຄົນເປັນຄືກັນ ເປັນອັນດຽວກັນ ແຕ່ວ່າຊິສະແດງອາການນັ້ນໂດຍຄຳເວົ້າວ່າຈັ່ງໃດຫັ້ນນະ ຍາກເດ້ເນາະ ແຊັກແທັກຊີ ຍາກເດ້. ແລ້ວຈັ່ງວ່າ ບາດນີ້ເຮົາມາພູດເຖິງເລື່ອງການປະຕິບັດນີ້ ຜູ້ໜຶ່ງບໍ່ປະຕິບັດ ແຄ່ອ່ານມາ ຈົດຈຳມາ ໄດ້ຍິນໄດ້ຟັງມາ ອ່ານໄດ້ ອ່ານໜັງສືມາເບິດໂລກນີ້ກໍຊ່າງ ເຮັດຈັ່ງໃດກໍຊ່າງ ບໍ່ອາດສາມາດຮູ້ຄວາມຈິງໄດ້ ເພາະວ່າມັນບໍ່ເຂົ້າເຖິງໃຈ ເຂົ້າເຖິງຄວາມຮູ້ສຶກ ເຂົ້າເຖິງຄວາມເປັນເອງ ມັນເລີຍບໍ່ເຂົ້າໃຈ. ເຮົາຊິມາເວົ້າເລື່ອງອາການປີຕິຕ່າງໆ ຂຸດຕະກະປີຕິ ຜະລະນາປີຕິ ໂອກັນຕິກະປີຕິ ແມ່ນບໍ່ລະ? ຫຍັງແຫຼະ ປີຕິທັງຫ້າຢ່າງໃນຊື່ຂອງມັນເອງນັ້ນແຫຼະ. ຜູ້ນັ້ນເວົ້າໄດ້ຢູ່ ອະທິບາຍໄດ້ດີເນາະ ຕາມໜັງສື ແຕ່ຜູ້ມັນເປັນເອງນີ້ນະ ມັນຊິວ່າຈັ່ງໃດ? ຫາກໄດ້ແຕ່ວ່າໂຍກຊ້າຍໂຍກຂວາ ຂົນລຸກ ຂົນຫົວລຸກ ຂົນຜົມຕັ້ງໝັ້ງ ຫຍ້າກາກຊາກໝັ້ງ ແມ່ນບໍ່ລະ? ແຕ່ວ່າຜູ້ເວົ້ານຳໜັງສືມັນຊິເວົ້າໄປຈັ່ງຊັ້ນແຫຼະ. ຂຸດຕະກະປີຕິ ຂົນພອງສະຫຍອງກ້າວ ແນ່ ກໍບອກມາແມ້ ຄວາມຮູ້ສຶກມັນເປັນຈັ່ງໃດຈັ່ງຊີ້ນະ. ນັ້ນແຫຼະ ຄວາມຮູ້ຈຳກັບຄວາມຮູ້ຈິງມັນຈຶ່ງຕ່າງກັນຫຼາຍ. ຜູ້ຮູ້ຈິງມັນບໍ່ຈັກວ່າຊິ ມັນເວົ້າຕາມຄວາມຮູ້ສຶກ ມາສື່ເປັນພາສານີ້ຍາກເຕີບ. ຂຸດຕະກະປີຕິ ອາການຂົນພອງສະຫຍອງກ້າວ ເຮົາກໍວ່າ ຫູຍ ຂົນຄີງລຸກເຕັມເບິດຫົວເລີຍ ວ່ານະ ກາກຊາກຂຶ້ນ ເນຍ ຮູ້ສຶກວ່າມີຜົມນີ້ຕັ້ງສັງລາງປານຫຍ້າຄາພຸ້ນລະ. ນີ້ເຮົາເວົ້າໃຫ້ທຽບໄປ ແມ່ນບໍ່ລະ? ນັ້ນເນຍຍະ ຫຼືນິເທດນັ້ນເອງ, ໃຫ້ເນຍຍະ ຫຼືໃຫ້ນິເທດ ເພື່ອຜູ້ນັ້ນເກີດຈັ່ງຊັ້ນ ກໍໃຫ້ມັນຮູ້ວ່າຊື່ວ່າ ໂອ້ ອັນນີ້ບໍ ຊື່ວ່າຂຸດທະກາປີຕິ, ຂົນພອງສະຫຍອງກ້າວຈັ່ງຊີ້ເນາະ ເນຍ ເພື່ອໃຫ້ຫາຍສົງໄສໃນອັນນີ້ວ່າຫຍັງ ມັນເປັນເຄື່ອງຜ່ານເດ້ ມັນເປັນເຄື່ອງທົດສອບເດ້ ວ່າຈັ່ງຊີ້ນະ. ພະພາລະນາປີຕິນີ້ມີອາການອີ່ມ ຄ້າຍໆກັບຮ່າງກາຍໂຍກ ເໝືອນນັ່ງໃນອ່າງນ້ຳ ໃນໜັງສືເຂົາຂຽນວ່າຈັ່ງຊັ້ນ ແມ່ນບໍ່ລະ? ໂຍກນິ້ມໆ ຄ້າຍກັບຄື້ນນ້ຳທະເລ ວ່າ ບາດຜູ້ເປັນເອງມັນບໍ່ແມ່ນຊັ້ນຕິ ມັນໂຍກ ມັນໝູນ ມັນເປັນແບບໃດ ໃນຄວາມຮູ້ສຶກມັນແຮງໆ. ຜູ້ບໍ່ເຄີຍເປັນເດ ກໍອະທິບາຍຕາມນັ້ນແຫຼະ. ຈັ່ງຊັ້ນ ພະໂອກັນຕິກາດີປິເດ ເຫັນແສງສະຫວ່າງເກີດຂຶ້ນເດ້ບາດນີ້ ແມ່ນບໍ່ລະ? ແສງສະຫວ່າງ ບາດນີ້ເຮົາຊິອະທິບາຍຄຳວ່າແສງສະຫວ່າງນີ້ ມັນບໍ່ມີໃນໂລກໃຫ້ເຫັນ ກໍເລີຍໄດ້ທຽບ ແຕ່ວ່າຄືດວງອາທິດມັ້ງ ແຈ້ງກວ່າດວງອາທິດມັ້ງ ແຕ່ວ່າບໍ່ເຫຼື້ອມຕາ ບໍ່ແສບຕາມັ້ງ ໂອ້ ຫຼາຍຢ່າງ ນັ້ນແຫຼະ. ພະອຸພົງຄາປີຕິເດ ເປັນຈັ່ງໃດບາດນີ້? ອຸພົງຄາປີຕິ ເໝືອນກາຍລອຍຂຶ້ນເດ້ບາດນີ້. ຜູ້ບໍ່ເຄີຍລອຍກໍອະທິບາຍວ່າລອຍໄປອີ່ຫຼີ ຫໍໄປອີ່ຫຼີ ຫວາ ໄປຈັ່ງຊັ້ນເດ້. ຍາກຢູ່ດອກ ອັນໂຕກາຍລອຍນັ້ນນະ ແຕ່ວ່າສ່ວນມາກມັນຊິລອຍໃນຄວາມຮູ້ສຶກ ວ່າມັນລອຍຂຶ້ນ ແລ້ວກໍຍົກແຂນຍົກຂານຳມັນຊື່ໆນີ້ແຫຼະ ແມ່ນບໍ່ລະ? ມືນຕາເບິ່ງກໍໄດ້ ຖ້າຜູ້ໃດຊົງฌານໜຶ່ງ ຊົງฌານສອງ ຊົງฌານສາມ ຈັ່ງຊີ້ ເຮົາຊິຮູ້ຈັກດອກ ເຮົາມືນຕາເບິ່ງກໍໄດ້. ສະນັ້ນ ການທີ່ເຮົາບອກວິທີການວ່າຊົງฌານ ຊົງฌານ ເຮົາຈຶ່ງມີວິທີການໃຫ້ເຂົ້າເຖິງງ່າຍໆ ໂດຍການຈັບຈຸດອຸນາໂລມເດີ ຊື່ມັນ ຊື່ນີ້ເປັນ ບໍ່ມີໃນບັນຍັດດອກ ແຕ່ວ່າເຮົາເປັນແຄ່ວ່າໃຫ້ມັນຈຳໄດ້ງ່າຍຊື່ໆ ເລີຍເອີ້ນວ່າອຸນາໂລມ. ມັນກໍແປວ່າກາງໜ້າຜາກ ອຸນາໂລມກໍເລີຍ ນິ້ມໆ ນວງໆ ຢູ່ກາງໜ້າຜາກເດີ ແນ່ ຄືນິ້ມໆ ນວງໆ ຖ້າຊິເວົ້ານັ້ນຄືອາການພະຂຸດທະກາປີຕິນັ້ນແຫຼະ ແຕ່ວ່າເຮົາເອົາມາລວມຈຸດໄວ້ ຫາວິທີເຮັດຈັ່ງໃດມັນຈະເຂົ້າສູ່ຈຸດນີ້ໄດ້ຊື່ໆ ເລີຍເອີ້ນວ່າຊົງฌານ ບໍ່ແມ່ນເຂົ້າฌານ. ຖ້າເຂົ້າฌານມັນບໍ່ຮູ້ເມື່ອຫຍັງດອກ ອອກມາແລ້ວຈັ່ງເວົ້າໄດ້ດອກ ອັນເຂົ້າ ຖ້າເຂົ້າກໍເຂົ້າฌານສີ່ພຸ້ນລະ ໜຶ່ງ ສອງ ສາມ ຍັງຮູ້ສຶກໂຕເບິດທຸກຢ່າງ ຍັງຮູ້ສຶກຢູ່. ແມ່ນເກີດອາການວ່າໄປເຫັນນັ້ນເຫັນນີ້ກໍຊ່າງ ຮູ້ຄືເກົ່າ ຮູ້ຢູ່ຫັ້ນແຫຼະ ແມ່ນເຫັນນັ້ນເຫັນນີ້. ຈັ່ງວ່າແຕ່ລະຄົນ ແຕ່ລະຄົນ ຄວາມຮູ້ຈຳກັບຄວາມຮູ້ຈິງມັນຈຶ່ງຕ່າງກັນຫຼາຍ. ທັງເບິດນີ້ ບາດນີ້ເຮົາຊິເຂົ້າສູ່ອັບປະນາສະມາທິ. ອັບປະນາສະມາທິເປັນຜູ້ມີສະຕິຮູ້ຢູ່ໃນຄວາມວ່າງ. ເພິ່ນວ່າຈິດຕັ້ງໝັ້ນໃນຄວາມສະຫງົບ. ເພິ່ນກໍອະທິບາຍໄວ້ຈັ່ງຊັ້ນນະ ມັນກໍຖືກຂອງເພິ່ນຢູ່. ເຮົາໃຫ້ອີກໄນຍະໜຶ່ງວ່າ ຈິດຕັ້ງໝັ້ນ ເປັນຜູ້ມີສະຕິຮູ້ຢູ່ໃນຄວາມວ່າງອັນຫາປະມານໄມ່ໄດ້. ນີ້ກໍອີກໄນຍະໜຶ່ງແຫ່ງການແປ. ເພາະວ່າເຂົ້າໄປແລ້ວ ໂອ້ຍ ບາງອົງເພິ່ນໃຊ້ຄຳວ່າສະຫວ່າງຈ້າ ແມ່ນບໍ່ລະ? ເຮົາກໍໄປຈິນຕະນາການເອົາເດ້ວ່າເປັນຄືດວງອາທິດຈ້າ ເຂົາວ່າ ກໍເລີຍເວົ້າໄປນຳຜູ້ອັນເຄີຍໄດ້ຍິນໄດ້ຟັງມານີ້. ບາງຄົນກໍເວົ້າໄປຕາມນັ້ນ ແຕ່ການໄປເຫັນເອງນັ້ນນະ ແລ້ວແຕ່ໃຜຊິສື່ສານອອກມາໄດ້. ຖ້າຜູ້ໃດເຂົ້າໄປເປັນປັດຈະຕັງ ຄືເຫັນເອງແລ້ວ ໂອ້ ມັນຍາກໃນການອະທິບາຍຢູ່ຫັ້ນນະ. ແຕ່ສຳລັບເຮົາເອງ ເວົ້າໂດຍປະສົບການວ່າ ມັນແຈ້ງ ມັນເປັນຄືອາກາດໂລ່ງໆ ແບບວ່າບໍ່ມີຫຍັງອີກເລີຍ ແລ້ວວ່າໂຕຮູ້ ມັນຮູ້ຢູ່ເດ້ລະ ມັນຮູ້ຢູ່ ແຕ່ວ່າບໍ່ເປັນໂຕນາ. ນີ້ນະ ນັ້ນອະທິບາຍຍາກ ບໍ່ເປັນໂຕ ຫັງມີອັນໜຶ່ງຮູ້ຢູ່ໃນຫັ້ນແຫຼະນາ ໂລ່ງໄປເບິດນະ. ແລ້ວຈັ່ງວ່າມັນ ແຕ່ລະຄົນເຂົ້າໄປເຖິງໝ່ອງດຽວກັນ ຖ້າເຖິງໝ່ອງດຽວກັນເປັນຄືກັນເບິດຫັ້ນນາ ອັບປະນາສະມາທິ ຫຼື ฌານສີ່ນີ້ ເປັນຄືກັນເບິດ ແຕ່ວ່າຊິສື່ພາສາອອກມາວ່າຈັ່ງໃດເທົ່ານັ້ນ ເພື່ອໃຫ້ເກີດຄວາມເຂົ້າໃຈ ເປັນຄືກັນເບິດກໍແລ້ວກັນນາ. ເໝືອນກັນກັບຄຳວ່າອາສະວັກຂະຍະຍານ ເຖິງທີ່ສຸດແລ້ວພະອະລະຫັນຊິເປັນແບບໃດກໍຊ່າງ ລະອາລົມຄວາມຮູ້ສຶກທັງເບິດໄດ້ແລ້ວ ໝ່ອງດຽວເທົ່ານີ້ເທົ່ານັ້ນຄືກັນຫັ້ນນາ. ບໍ່ ບໍ່ວ່າຊິເປັນສຸຂະວິປັດສະໂກບໍ ເຕວິໂຊບໍ ວິຊາສາມນັ້ນແຫຼະ ຊະລະພິນໂຍ ຫຼື ອະພິນຍາຫົກ ຫຼື ປະຕິສຳວິທະປັດໂຕບໍ ນະ ແຕກສານ ຈັ່ງຊັ້ນ ຈັ່ງຊີ້ ໝ່ອງມັນຄືກັນ ຄືອາສະວະຂະຍະຍານນັ້ນແຫຼະ ລົງໝ່ອງດຽວກັນນີ້ ບໍ່ໜີໝ່ອງນີ້ ແຕ່ວ່າຄວາມສາມາດຕ່າງກັນ ໃນການພູດ ໃນການສະແດງ ໃນການເຫັນອີ່ຫຍັງຕ່າງໆ ຊິນຳອອກມາເວົ້າໄດ້ຈັ່ງຊີ້ນະ. ສຸຂະວິປັດສະໂກ ບໍ່ໄດ້ເຫັນຜີ ເຫັນເທວະດາ ເຫັນນະລົກສະຫວັນກັບໃຜເດ້ ບໍ່ເຫັນ ເຫັນບໍ່ລະ? ແຕ່ວ່າຄວາມຮູ້ສຶກໃນໃຈນີ້ ບໍ່ມີຄວາມປາດຖະໜາສິ່ງໃດອີກແລ້ວ ແນະ. ວິຊາສາມ ອາດຊິມີຫູທິບຕາທິບຢູ່ດອກ ລະລຶກຊາດໄດ້ຢູ່ດອກ ກໍມາອາສະວະຂະຍະຍານຄືເກົ່າຢູ່ແມະ ນະ. ອະພິນຍາຫົກ ອາດຊິສະແດງລິດໄດ້ ພໍສ່ຳນັ້ນລະ ສະແດງລິດກໍໄດ້ ແຕ່ກໍສຸດທ້າຍລະກໍມາບໍ່ເຫັນກິເລດໃນເຈົ້າຂອງເອງຈັກເມັດ ແນະ ກໍອາສະວະຂະຍະຍານຄືເກົ່າກັນຢູ່. ປະຕິສຳພິທາບາດນີ້ ກໍມາລົງອາສະວະຂະຍະຍານນັ້ນແຫຼະ ແມ່ນຊິຮູ້ພາສາຕ່າງໆ ບໍ່ວ່າຊິເປັນພາສາສັດທຸກຊະນິດ ຫຼືຕົ້ນກຳເນີດແຫ່ງພາສາ ນັ້ນຄືພາສາພວກເຮົາເວົ້າຈັ່ງຊີ້ ນິລຸດຕິປະຕິສຳພິທານັ້ນນະ ຮູ້ຕົ້ນກຳເນີດຂອງພາສາ ຮູ້ທີ່ໄປທີ່ມາ ແລ້ວກໍປະຕິພານະປະຕິສຳພິທາຈັ່ງຊີ້ ຄືມີປະຕິພານໄຫວພິບໃນການຄຸຍທຳມະຈັ່ງຊີ້. ເຂົາເຈົ້າເວົ້າຫຍັງມາປຸບ ຊິຮູ້ຮອດຄຳຕອບໄວ້ກ່ອນເລີຍ ເວົ້າພົວະພົວະພົວະໄປໂລດຫັ້ນນະ ແບບນັ້ນ ນັ້ນແຫຼະ. ແຕ່ວ່າສຸດທ້າຍກໍອາສະວະຂະຍະຍານດຽວກັນນັ້ນແຫຼະ ບອກຄວາມຮູ້ສຶກໄດ້ວ່າບໍ່ມີຄວາມຮູ້ສຶກເທົ່ານັ້ນແຫຼະ ໃນຄວາມພໍໃຈສິ່ງໃດສິ່ງໜຶ່ງບໍ່ມີອີກ. ນັ້ນແຫຼະວ່າເຂົາເຈົ້າເລີຍບໍ່ໄດ້ທຸກໄປໂຕນີ້ ເຫຼືອທຸກແຕ່ຢູ່ໃນຂັນຫ້ານັ້ນແຫຼະ. ທຸກກໍບໍ່ແມ່ນທຸກ ແຕ່ວ່າມີແຕ່ຮູ້ຢູ່ວ່າ ເອົ້າ ປວດແຂ້ວ ໄປຖອນຖິ້ມ ເຊົາ ປວດຫົວ ໄປກິນຢາພາລາ ເຊົາ ສ່ຳນັ້ນແຫຼະ. ເຈັບທ້ອງ ຫາກິນຢາແກ້ເຈັບທ້ອງ ຫິວເຂົ້າກໍຫາເຂົ້າໃຫ້ກິນ ປວດຂີ້ປວດຖ່າຍກໍໄປຫາຖ່າຍອອກ ເທົ່ານັ້ນແຫຼະ ຊິມີອີ່ຫຍັງ. ເຖິງເວລາຕາຍກໍບໍ່ໄດ້ໂອດຄວາມຄວນອີ່ຫຍັງເລີຍລະ ຖ້າຕາຍຢ່າງດຽວ ມີແຕ່ຊິຈອບຊອມເບິ່ງ ຮຽກວ່າສະຕິເລັວມາກຢູ່ແລ້ວ ວິນະໂຍຢູ່ແລ້ວ ຄວາມເລັວຄວາມຄ່ອງ ເປັນອັດຕະໂນມັດຢູ່ແລ້ວລະ. ເອົາ ເຂົາບໍ່ໄດ້ອັນນັ້ນແລ້ວລະ ບໍ່ໄດ້ຈອບດອກ ມັນເປັນຂອງມັນເອງໃນຫັ້ນແຫຼະ. ນັ້ນແຫຼະ ສີ່ປະເພດນີ້ ຄຳວ່າອະລະຫັນ ມັນຊິມາສະເໝີກັນຢູ່ໝ່ອງນີ້ເບິດນັ້ນແຫຼະ ໝ່ອງອາສະວະນັ້ນແຫຼະ. ສະເໝີກັນເບິດເລີຍ ອາສະວະຂະຍະຍານສະເໝີກັນ. ແຕ່ວ່າແຕ່ລະຄົນ ແຕ່ລະຄົນ ຄວາມຮູ້ຈຳ ຄວາມຮູ້ຈິງຈຶ່ງຕ່າງກັນ. ອ່ານໜັງສືມາເບິດໂລກກໍຊ່າງ ໄດ້ຍິນໄດ້ຟັງມາມາກກໍຕາມ ຫາກບໍ່ນຳມາປະຕິບັດຈິງ ສິ່ງທີ່ຮູ້ໂດຍຈຳນັ້ນບໍ່ມີຄວາມໝາຍອັນໃດເລີຍ. ແຕ່ສຳລັບບຸກຄົນທີ່ນຳມາປະຕິບັດນະ ຜູ້ນັ້ນແຫຼະຊິໄດ້ເຖິງແນວທາງ ແລະກໍຊິເປັນອຸປະນິໄສໃນຊາດຕໍ່ໄປ ແມ່ນວ່າມັນບໍ່ເຖິງກໍຕາມ. ແຕ່ວ່າທັງເບິດທີ່ພວກເຮົາມາຕັ້ງໃຈພາກັນປະຕິບັດນີ້ ບໍ່ວ່າເຮົາຊິທານກໍຊ່າງ ທານກໍເປັນການປະຕິບັດທຳຢູ່ແລ້ວອັນໜຶ່ງ. ຖ້າເຮົາເຂົ້າໃຈທານໂດຍຖືກວິທີ ທານນີ້ຈະເປັນການເພີ່ມທຸກໂດຍການໄປຂໍ ອະທິຖານຂໍ ແລ້ວກໍຈະໄປຫາຮັບຜົນຂອງທານ. ມັນເປັນຫຍັງ? ມັນຊິໄປກິນຂອງເກົ່າ ກໍຄືວ່າທານແລ້ວຂໍໄປເກີດເປັນນັ້ນ ຂໍໄປເກີດເປັນນີ້ແນ່ ກໍຊິໄປເອົາຜົນມັນເຮັດຫຍັງ? ອັນນັ້ນເອົາໄວ້ເປັນສິ່ງທີ່ຕົກຄ້າງຊະ. ມັນຍັງຕົກຄ້າງເປັນຂອງເຈົ້າຂອງດອກ ຖ້າມັນບໍ່ເຖິງພະນິບພານນັ້ນນະ ມັນຊິໄປໃສວ່າເຈົ້າຂອງເປັນຜູ້ໃຫ້ໄວ້ແທ້ໆ ເຮັດໄວ້ແທ້ໆ. ຈັ່ງຊັ້ນ ກໍບໍ່ຢາກໄປຈີ້ຕົງວ່າ ຂໍຜົນບຸນນີ້ຈົ່ງເປັນປັດໄຈໃຫ້ຂ້າພະເຈົ້າໄດ້ເກີດໄດ້ເປັນເທບພົມເທວະດາ ຫຼືວ່າໃຫ້ໄປພົບພະສີອານໃນອະນາຄົດຕະການໂນ້ນເທີນແນ່. ຂໍໃຫ້ຂ້າພະເຈົ້າ ຈົ່ງເປັນປັດໄຈໃຫ້ຂ້າພະເຈົ້າເຖິງຊຶ່ງພະນິບພານໃນອະນາຄົດຕະການໂນ້ນເທີນອີກ ກໍບໍ່ໃຫ້ວ່າອີກນະ. ອະນາຄົດມັນຊິໄປເຖິງຈັກເທື່ອບໍ່ເນາະ? ຄືບໍ່ເອົາປັດຈຸບັນນີ້ນະ. ນັ້ນແຫຼະ ທານເພື່ອການດັບທຸກ ທານ ຖ້າທານເປັນນະ ແມ່ນຊິທານໃຫ້ຫຍັງກໍຊ່າງ ທານແລ້ວບໍ່ຕ້ອງຂໍ ທານແລ້ວບໍ່ຕ້ອງຄິດວ່າໃຫ້ມັນເປັນຜົນເປັນປັດໄຈໃຫ້ເພື່ອສິ່ງນັ້ນສິ່ງນີ້. ທານເປັນເຄື່ອງປະດັບຈິດ ທານນີ້ເປັນສິ່ງດີ ເປັນເຄື່ອງສື່ສານທີ່ດີທີ່ສຸດຂອງມະນຸດ ແລະ ສັດທັງຫຼາຍ. ທານນີ້ເປັນຜົນປະໂຫຍດແກ່ບຸກຄົນຜູ້ອື່ນເທົ່ານັ້ນ. ຖ້າທານອອກໄປເລີຍ ຈົນເກີດຄວາມເຄີຍຊິນ ທານນີ້ບໍ່ເຄີຍອະທິຖານຫຍັງເລີຍນັ້ນນະ ເວລາຕາຍອີ່ຫຼີແລ້ວນັ້ນ ມັນສົ່ງໄປເອງດອກ ສູ່ພົມມະກາຍິກາພວກນີ້. ຕາຍອອກຈາກພົມພວກນັ້ນແລ້ວ ໄປສູ່ສຸດທາວາດເລີຍ ນິບພານໄດ້ ນັ້ນແຫຼະ ນິບພານໄດ້ເດ້ ດັບໄດ້ ເພາະວ່າຫຍັງ? ຖ້າເຮົາທານດ້ວຍລາຄະ ມັນມີຄວາມຍິນດີພໍໃຈໃນສິ່ງໃດສິ່ງໜຶ່ງ ໃນຄວາມຢາກເປັນ ມັນບໍ່ໄດ້ດັບເດ້ ມັນກໍໄປເອົາຜົນທານ ກໍໄປກິນຂອງເກົ່າ ກໍໄປເກີດອັນເກົ່ານີ້ ເກີດຕາມຕັນຫາອຸປາທານອັນເກົ່ານີ້ແຫຼະ. ແລ້ວຈັ່ງວ່າບໍ່ຄ່ອຍມີໃຜອະທິບາຍແນວນີ້ປານໃດດອກ ກໍມີຢູ່ດອກ ຄົນໜຶ່ງຊິໃສ່ໃຈຫຼືບໍ່ໃສ່ ມີນິດໜ້ອຍ ມີບໍ່ກີ່ຄົນ ແນວຈັ່ງຊີ້. ທານແລ້ວຢ່າຂໍຕິ ທານແລ້ວສ່ວນມາກມັນພາກັນຂໍຕະພຶດຕະພື ຜູ້ໃດກໍເຄີຍເປັນມາແລ້ວ ຂໍໄດ້ນັ້ນຂໍໄດ້ນີ້ ຂໍຖືກເລກຖືກເບີໄປຫັ້ນແຫຼະ ຖ້າຖືກລອດຕະລີຊິມາສ້າງຈັ່ງຊັ້ນຈັ່ງຊີ້ກໍວ່າໄປ ກໍມາຂໍນຳເພິ່ນ ຊິເອົາມາສ້າງໃຫ້ເພິ່ນຫຍັງ? ແລະ ຫຼາຍໆຄົນທີ່ຊິເຂົ້າໃຈເລື່ອງຄຳວ່າທານເປັນການດັບທຸກ ທານເຖິງພະນິບພານໄດ້ນີ້ນະ ມັນບໍ່ທັນໄດ້ເຂົ້າໃຈນະ. ສ່ວນມາກມີແຕ່ທານແລ້ວຕ້ອງຂໍນັ້ນຂໍນີ້ ເອົ້າ ຖ້າບໍ່ເຮັດເພື່ອນັ້ນຊິເຮັດເຮັດຫຍັງວະ? ໄປພຸ້ນຕິ ທຳມະດາເດ້. ຈຶ່ງບອກວ່າທານເພື່ອການດັບທຸກ ທານເຖິງພະນິບພານໄດ້ຄືທານແບບນີ້. ທານໃຫ້ໝູໝາກາໄກ່ກະຊ່າງ ໃຫ້ຄົນກະຕາມ ຄົນທຸສິນ ຫຼື ຄົນມີສິນ ຫຼື ໂສດາ ສະກິທາຄາ ອະນາຄາກະຕາມ ຕົງທີ່ມັນຕ່າງກັນຄືຕ່າງທີ່ອານິສົງ. ແຕ່ວ່າອັນຄຳວ່າບຸນນັ້ນ ຄືຄວາມສະຫງົບເຢັນນັ້ນນະ ເກີດຂຶ້ນທີ່ເຮົາເອງ ບໍ່ໄດ້ເກີດຂຶ້ນຈາກຜູ້ຮັບທານ. ໃຫ້ໝາກໍບໍ່ແມ່ນໝາຊິເອົາບຸນໃຫ້ໄດ້ ໃຫ້ພະກໍບໍ່ແມ່ນວ່າພະຊິເອົາບຸນໃຫ້ໄດ້ ໃຫ້ຄົນທົ່ວໄປທຳມະດາກໍບໍ່ແມ່ນວ່າຄົນທົ່ວໄປເອົາບຸນໃຫ້ໄດ້. ບຸນມັນຈຶ່ງເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ ແຕ່ວ່າອານິສົງມັນຕ່າງກັນຊື່ໆ. ທານໃຫ້ສັດເດຍລະສານມີອານິສົງ 100 ຈັ່ງຊີ້ນະ ໃຫ້ຄົນຖືສິນມີອານິສົງ 1000 ໃຫ້ຄົນມີສິນມີອານິສົງ 10000 ໃຫ້ກັບ ຮຽກວ່າຜູ້ກຳລັງບຳເພັນຕະບະ ຄືບັງຄັບກາມໄດ້ ມີອານິສົງ 100000 ພວກມີຊານນັ້ນແຫຼະ ມີອານິສົງ 100000 ນັ້ນນະ. ໃຫ້ພະໂສດາ ສະກິທາຄາ ອະນາຄາ ມີອານິສົງປະມານໄມ່ໄດ້ ຈົນເຖິງອະລະຫັນຮອດພະພຸດທະເຈົ້າພຸ້ນລະ ມີອານິສົງປະມານໄມ່ໄດ້. ອານິສົງນີ້ມັນຕ່າງກັນ ວ່າຖ້າທານໃນເຂດແຫ່ງພຸດທະສາສະໜາ ໃນໂສດາ ສະກິທາຄາຂຶ້ນໄປ ອານິສົງນີ້ຊິສົ່ງໃຫ້ວຽນວ່າຍຕາຍເກີດສະເພາະໃນພຸດທະສາສະໜາ. ຖ້າວຽນວ່າຍຕາຍເກີດສະເພາະໃນພຸດທະສາສະໜາແລ້ວນັ້ນນະ ມີໂອກາດທີ່ຊິໄດ້ບັນລຸທຳນັ້ນເອງ ເລີຍເອີ້ນວ່າອານິສົງ. ນີ້ໝາຍເຖິງອານິສົງແຫ່ງທານຕ່າງຫາກ. ໄປໄລ່ເບິ່ງເອົາໂລດ ໃນຫຼັກສູດນັ້ນແຫຼະ ມັນມີຢູ່ ເພິ່ນກໍບອກໄວ້ຢູ່. ໃນພຸດທະວະຈະນະກໍບອກໄວ້ ໃນເຖລະຄາຖາກໍບອກໄວ້ຄືກັນ. ແລະ ຄວາມແຕກຕ່າງຄືຄວາມແຕກຕ່າງແຫ່ງອານິສົງ. ແຕ່ວ່າເລື່ອງຄຳວ່າບຸນນີ້ ທານແລ້ວເກີດຄວາມສະຫງົບເຢັນນີ້ ເກີດຈາກຜູ້ໃຫ້ ໄມ່ໃຊ່ຜູ້ຮັບ. ເຈົ້າຊິສະຫງົບຫຼືບໍ່ສະຫງົບນັ້ນ ເປັນເລື່ອງຂອງເຈົ້າທີ່ຈະອະທິຖານຂໍຫຼືບໍ່ອະທິຖານຂໍເດ້. ສ່ວນມາກມັນອະທິຖານຂໍ ແມ້ກະທັ່ງວ່າມາສ້າງວັດນີ້ກໍວ່າສ້າງວັດຊ່ອຍເພິ່ນ ເຮັດກະຖິນຊ່ອຍເພິ່ນ ເຮັດຜ້າປ່າຊ່ອຍເພິ່ນ ເຮັດສາລາຊ່ອຍເພິ່ນ ຈ່າຍຄ່ານ້ຳຄ່າໄຟຊ່ອຍເພິ່ນເນາະ. ບໍ່ຕ້ອງມາຊ່ອຍ ນັ້ນມັນຍັງເປັນເຈົ້າຂອງຢູ່ເດ້ນັ້ນເນາະ. ຄືມັນຍັງດີກວ່າເພິ່ນເດ້ ມາຊ່ອຍເພິ່ນເດ້ ສະແດງວ່າເພິ່ນທຸກຄັກເນາະ. ເພິ່ນບໍ່ທັນມີ ວ່າຈັ່ງມາຊ່ອຍເພິ່ນ. ໝ່ອງໃດບໍ່ທັນມີກໍໄປຊ່ອຍເຂົາໂລດ. ໝ່ອງນີ້ມີເຕັມທີ່ແລ້ວ ບໍ່ຕ້ອງມາຊ່ອຍ. ທານເປັນການດັບທຸກຂອງພວກເຈົ້າເອງໂລດ. ນັ້ນແຫຼະ ອັນນີ້ຈັ່ງຊິບອກໃຫ້ວ່າ ພະກໍເອົາບຸນໃຫ້ບໍ່ໄດ້ ພະກໍເອົາສິນໃຫ້ບໍ່ໄດ້ ພວກເຈົ້າຕ້ອງເຮັດເອົາເອງ. ເພິ່ນໄດ້ແຄ່ບອກທາງເທົ່ານັ້ນເດ້. ນີ້ພູດເຖິງພະ ຢາກວ່າ ບໍ່ແມ່ນພິກສຸນັກບວດ ພວກຫົວໂລ້ນກົ້ມຜ້າເຫຼືອງຊື່ໆ ຄືຜ້າຫົ່ມໝານີ້ ບໍ່ອຶດບໍ່ຢາກດອກ. ບໍ່ອຶດໃນຈັ່ງຊັ້ນ. ສອນອີ່ຫຍັງກໍສອນ ແຕ່ວ່າພວກເຈົ້າຊິໄດ້ອານິສົງໄປເກີດສະຫວັນຊັ້ນຟ້າ ມີນາງຟ້າເປັນບໍລິວານເທົ່ານັ້ນພັນ ເທົ່ານີ້ໝື່ນ ເທົ່ານີ້ແສນ. ຫຼົງໄຫຼຫຍັງພາສາຂອງພວກກຳກາ ເນາະ ຍາຍສິນ ໄປຢູ່ບໍ່? ເອົານາງຟ້າເທື່ອ 30000 ພຸ້ນ 50000 ເອົາຢູ່ບໍ່? ເອົາອີຮິບໂປຜູ້ດຽວມັນກໍເບື່ອໜ່າຍພໍແຮງແລ້ວຕົວະ ມັນກໍໜ່າຍຄັກແລ້ວເດ້ ປານນັ້ນລະເນາະ. ຈັ່ງຊັ້ນແຫຼ້ວ ສ່ວນມາກສອນກັນໄປໃນລັກສະນະວ່າ ອານິສົງເຈົ້າຊິໄດ້ເປັນນັ້ນເປັນນີ້ ຈັ່ງຊັ້ນຈັ່ງຊີ້ເດ້. ເກີດມາພົບໃດຊາດໃດ ເຈົ້າຊິເປັນຄົນລວຍເດີ ເຈົ້າຊິໄດ້ເປັນເຈົ້າຟ້າມະຫາກະສັດ ພຸ້ນນະ. ມັນເປັນກະສັດເບິດຢູ່ນີ້ ຜູ້ໃດຊິເປັນຂີ້ຂ້າດຽວນີ້ເນາະ ແມ່ນບໍ່ລະ? ຜູ້ໃດກະທານເປັນ ຜູ້ໃດກະຂໍເປັນແໝ ໃຜຊິເປັນຂີ້ຂ້າວ່າ ຖ້າມັນມີແຕ່ກະສັດ ຖ້າມັນມີແຕ່ຈັກກະພັດ ຜູ້ໃດຊິເປັນເສນາບໍດີ? ແຕ່ລະຫຼາຍຢ່າງໃນຄວາມບໍ່ເຂົ້າໃຈ ດັບທຸກໂລດ. ຊິໄປນຳກິນຂອງເກົ່າເຮົາເຮັດຫຍັງດຽວນີ້? ຖ້າມັນບໍ່ເຖິງ ມັນຍັງໄດ້ກິນດອກຂອງເກົ່ານັ້ນ. ຈັ່ງຊີ້ ທານແລ້ວຍັງເປັນເຈົ້າຂອງຢູ່. ນີ້ຄວາມໝາຍຄຳວ່າທານແລ້ວຍັງເປັນເຈົ້າຂອງ. ຂໍໃຫ້ຜົນນີ້ ບຸນນີ້ເປັນປັດໄຈໃຫ້ຂ້າພະເຈົ້າເກີດໃນສະຫວັນໝ່ອງຫັ້ນ ສະຫວັນໝ່ອງນີ້ ເກີດພົບຊາດໃດກໍຂໍຢ່າໃຫ້ຜູ້ຂ້າທຸກເດີ. ຄຳວ່າບໍ່ມີ ຢ່າໃຫ້ມີແກ່ຜູ້ຂ້າ ຈັ່ງຊີ້ນະ. ເອົ້າ ກໍຊິເກີດຢູ່ ມັນກໍທຸກແມ່ງຄືເກົ່າລະເນາະ. ນັ້ນແຫຼະ ຫຼາຍໝ່ອງເດ້ ສອນແນວນີ້. ຄິດວ່າເກີດພົບຊາດໃດນີ້ ຄຳວ່າໄມ່ມີ ຈົ່ງຢ່າໄດ້ບັງເກີດກັບຂ້າພະເຈົ້າ. ໄປເອົາຄຳຈັ່ງຊີ້ມາຈາກໃສ? ເອົາມາຈາກພະສີວະລີເນາະ. ຄຳວ່າໄມ່ມີນັ້ນ ເພິ່ນເປັນເບື້ອງຕົ້ນໃຫ້ຈັ່ງຊັ້ນ. ແຕ່ວ່າເຮົາມາຮູ້ຈັກຈຸດໝາຍແຫ່ງການທານແລ້ວ ເຮົາຈະໄປຂໍເຮັດຫຍັງນະ? ຄືບໍ່ເຮັດໄປໂລດ ໄປດັບທຸກຊາດນີ້ໂລດ ຊິໄປເອົາຜົນມັນເຮັດອີ່ຫຍັງ? ຜົນການຂໍ ຜົນການແລກ ມັນເລີຍບໍ່ເກີດສະຕິ ບໍ່ເກີດປັນຍາ ເລີຍບໍ່ຮູ້ວ່າທານນີ້ ທານເພື່ອຊິໄປຮັບເອົາຜົນທານຂອງເກົ່າເຈົ້າຂອງເຮັດໄວ້ນັ້ນບໍ? ໃຫ້ຖືວ່າມັນເປັນຂອງຕົກຄ້າງຊະ. ບໍ່ແມ່ນວ່າໄປນຳກິນຂອງເກົ່າຢູ່ຫັ້ນ ກໍເກີດຄືເກົ່ານັ້ນແຫຼະ ກິນຂອງເກົ່າກໍຄືພວກເຮົາມາເກີດກິນຂອງເກົ່າເບິດນັ້ນແຫຼະ. ມາເຮັດໃໝ່ກໍຍັງຊິໄປນຳກິນຂອງເກົ່າອີກຢູ່ ແມ່ນບໍ່ລະ? ຂອງເກົ່າເດ້ນີ້ ນີ້ມັນຕົກຄ້າງມາເດ້ນີ້. ແຕ່ວ່າຕະກີ້ອາດຊິບໍ່ຮູ້ຈັກຫຍັງ ກໍເລີຍວ່າຂໍຜົນບຸນນີ້ ຜູ້ຂ້າເກີດເປັນມະນຸດສົມບັດ ສະຫວັນສົມບັດນະ. ເອົາແມ່ງເດ້ ເບື່ອຄັກແລ້ວ ເອົານິບພານສົມບັດຢ່າງດຽວພໍ. ທານເພື່ອການດັບທຸກ ໃຫ້ໝູໝາກາໄກ່ ຫຼືໃຫ້ຄົນ ຫຼືໃຫ້ພະອະລະຫັນ ຫຼືພະພຸດທະເຈົ້າກໍຊ່າງ ໃຫ້ໂຕນີ້ດັບທຸກຢ່າງດຽວ ບໍ່ຕ້ອງໄປປາດຖະໜາ ບໍ່ຕ້ອງອະທິຖານຂໍໃດໆທັງສິ້ນ ເພາະວ່າບຸນນີ້ເກີດຂຶ້ນກັບຜູ້ໃຫ້ ບໍ່ໄດ້ເກີດຈາກຜູ້ຮັບ. ອານິສົງຕ່າງກັນຕ່າງຫາກ. ຄຳວ່າອານິສົງຕ່າງກັນ ເຈົ້າຊິໄດ້ວຽນວ່າຍຕາຍເກີດຢູ່ໃນພຸດທະສາສະໜາ ເອົາແມ້ ມັນກໍທຸກແມ່ງຄືເກົ່າລະ ວຽນວ່າຍຕາຍເກີດເປັນຫຍັງກໍຊ່າງເລີຍ. ໃຜຊິເອົາຢູ່ບໍ? ຂໍບຸນນີ້ຜູ້ຂ້າໄດ້ໄປເກີດເປັນນາງຟ້ານາງສະຫວັນບໍ? ຫາງຄົນທານລະອະທິຖານຂໍໄປເກີດເປັນພະຍານາກ ໄປເປັນງູ ຜີບ້າບໍ? ທຸກກວ່າເກົ່າກວ່າຄົນອີກ ເດຍລະສານເດ້ອັນນັ້ນນະ. ໄປຫາຂໍນຳເຂົາກໍມີເດ້ ຂໍຫວຍ ຂໍລ່ຳລວຍເນາະ. ໂຕເຂົາເອງຍັງຫາກິນຢູ່ ໂຕເຂົາເອງຮອດຍາມເວລານັ້ນມານາ ມັນກໍເປັນງູທຳມະດານີ້ແຫຼະ. ເວລາກຳມັນບີບໃຫ້ມັນເປັນ ສັດໂລກເປັນໄປຕາມກຳ. ຖ້າຜູ້ໃດບໍ່ຢາກຮັບຜົນຂອງກຳນະ ພະຍາຍາມຕັດໃຈ ຮູ້ເຫັນຄວາມທຸກ ຮູ້ເຫັນຄວາມທຸກຂອງເຈົ້າຂອງໃນຊາດປັດຈຸບັນນີ້ແຫຼະ. ຄຳວ່າສັດໂລກຍ່ອມເປັນໄປຕາມກຳນີ້ ຜູ້ໃດຢາກຕັດວົງຈອນກຳໄດ້ ຢ່າສ້າງພຶດຕິກຳໃນໃຈຂອງເຈົ້າຂອງເອງ ຢຸດກິລິຍາຂອງຈິດໃຫ້ໄດ້ ຢ່າຄິດໄປໃນຄວາມຢາກເປັນ. ຢາກເປັນຫຍັງກໍຊ່າງ ບໍ່ຕ້ອງຢາກເປັນ ຢາກໄດ້ຫຍັງກໍບໍ່ຕ້ອງຢາກໄດ້ດອກ. ຖ້າບໍ່ຢາກໄດ້ ບໍ່ຢາກເປັນ ມັນກໍຕັດວົງຈອນປະຕິດຈະແຫ່ງຄວາມເກີດໄດ້ເອງນັ້ນແຫຼະ. ຈະໄປອະທິຖານຂໍນັ້ນຂໍນີ້ ຂໍໄປຫຍັງ? ຂໍແລ້ວກໍເຂົາເຈົ້າກໍໄປເກີດມາ. ນີ້ຄືເຮົາເກີດຢູ່ດຽວນີ້ແຫຼະ ເພາະວ່າເຮົາຂໍມານີ້ແຫຼະ ມັນເລີຍເປັນຈັ່ງຊີ້. ຫຼືຈະໄປເກີດເປັນອັນເຈົ້າຟ້າມະຫາກະສັດ ເຈົ້າແຜ່ນດິນທາງໃດຢູ່ບໍ? ເພິ່ນບໍ່ປ່ວຍບໍ? ເພິ່ນບໍ່ໄຂ້ບໍ? ເນາະ ເພິ່ນບໍ່ບາດເຈັບບໍ? ເພິ່ນບໍ່ມີມີດບາດ ບໍ່ຫຍັງຕຳຕໍຈັກເທື່ອບໍ? ແນ່ ກໍທຸກຢູ່ຄືເກົ່າຢູ່ແມ. ຜູ້ໃດກໍຂໍຢາກເປັນນັ້ນເປັນນີ້ໃຫຍ່ໆເບິດລະ ເປັນກະສັດເລີຍບໍ່ມີຂີ້ຂ້າ ບໍ່ມີເສນາບໍດີຈັກຄົນເນາະ. ເປັນເພາະວ່າເຮົາບໍ່ຮູ້ແຫຼະ ຄັນນັ້ນເຂົາຂໍເອົາ ຂໍເອົາ. ແລ້ວກະທັ່ງມານັ່ງພາວະນານີ້ກໍຍັງຢາກເອົາຜົນພອຍໄດ້ເດ້ ມາເປັນເຄື່ອງວັດເຈົ້າຂອງ. ຢາກເຫັນແສງສະຫວ່າງບໍ? ຢາກເຫັນເທວະດາ ຢາກເຫັນອິນເຫັນພົມ ວ່າເດ້ ຢາກຕາທິບ ຢາກຫູທິບເນາະ. ຢາກຫູດັງທິບ ລີ້ນທິບ ຢາກວ່າລະ ກາຍທິບ ວ່າ ພາກັນມາຫຼົງໃນຈັ່ງຊີ້ເດ້ນີ້. ໂອ້ຍ ທິບແລ້ວມັນກໍໄປເກີດໃໝ່ຢູ່ຄືເກົ່າຢູ່ ມັນຊິທິບໄປໃສອີກ? ເຂົ້າຊານ ຕາຍໃນຊານເປັນພົມ ເຮົາກໍບອກຢູ່ ອັນນັ້ນແຄ່ບອກໃຫ້ຜົນຕົກຄ້າງ. ບອກວ່າຜູ້ໃດຕາຍໃນຊານ ໃນການຊົງຊານ ໜຶ່ງ ສອງ ສາມ ກໍຊ່າງ ສີ່ກໍ ສີ່ມັນຕາຍບໍ່ໄດ້ ມັນເຂົ້າອັນນັ້ນ. ເປັນພົມເດີ ຊັ້ນນັ້ນເດີ ຊັ້ນນີ້ເດີ ນີ້ ອັນນີ້ເປັນຂອງຕົກຄ້າງ ເປັນຂອງຕົກຄ້າງຊະ. ຈຸດໝາຍຂອງເຮົາສູງສຸດຄືບໍ່ຫຍັງເລີຍ ຄືບໍ່ມີຄວາມປາດຖະໜາສິ່ງໃດອີກພຸ້ນລະ. ທີແລກເຮົາກໍປາດຖະໜາພະນິບພານຢູ່ລະ ແຕ່ວ່າເຮັດໄປເຮັດໄປແລ້ວ ມັນຮອດຢຸດຄວາມປາດຖະໜາໃນຄວາມວ່າຢາກເປັນອະລະຫັນ ຫຼືຢາກໄປນິບພານພຸ້ນລະ. ມັນບໍ່ມີໃນນີ້ ມັນບໍ່ມີໃນຄວາມຮູ້ສຶກວ່າເປັນຫຍັງອີກຊະເລີຍ ດ້ວຍຊ້ຳໄປ. ບໍ່ຈັກແນວຊິບອກວ່າມັນເປັນຫຍັງ ອະທິບາຍບໍ່ໄດ້ນະ ຈັ່ງຊັ້ນ. ຜູ້ໃດອະທິບາຍຄວາມວ່າງໄດ້ກໍຜີບ້າຫັ້ນນະ ກໍມັນບໍ່ວ່າງ ມັນຍັງອະທິບາຍໄດ້ ກໍຍັງວ່າວ່າງເນາະ. ເປັນຈັ່ງຊັ້ນແຫຼະ. ເອົາ ສະມາທານຊະ. ນະໂມຕັດສະ.